ହ୍ୟାଲୋ ଗାଇସ୍, ରାତିର୍ 3 ବାଜିଛେ। ଆମକୁ ବିଶ୍ୱାସ ନାଇଁ ହେବାର ବୋଲେ, ଇଆତେ ଘଡ଼ି ନାଇଁ ପିନ୍ଧି, ନାହେଲେ ଦେଖେଇ ଦେଇଥିଲି। ରାତି 3 ବାଜିଛେ। ଆଉ ମୁଇଁ ଏଛିନ୍ ଫିଲହାଲ ସମ୍ବଲପୁରରେ ଅଛେଁ। ମତେ ବହୁତ ଲୋକ୍ କହେଲେ କି ତମେ ଆସ ଆର୍ ଆମକୁ ବଞ୍ଚ, ବଞ୍ଚ ବୋଇଲେ, ଯେନ୍ତା ହେଲେ ବି ବଞ୍ଚ ଲୋକେଶ, ବଞ୍ଚ ଆମକୁ ବୋଇଲେ। ଆଉ ମୁଇଁ କାହାର ଦୁଃଖ ଦେଖି ନାଇଁ ପାରେ, ତମେ ଜାନିଛ। ସେଟା ମାଇଝି ହଉ କି ଟୁକେଲ୍ ହଉ କି ପିଲା ହଉ, ଆଉ ମୁଇଁ ଦୁଃଖ ଦେଖି ନାଇଁ ପାରଲି, ଆର୍ ମୁଇଁ ପଲେଇ ଆଇଛେଁ ଆଜି ବଞ୍ଚାବାର୍ ଲାଗି। ଇ ଗଛ୍ ଦେଖୁଛ? କ୍ୟାମେରାମ୍ୟାନ୍, ଗଛ୍ ଦେଖେଇ ଦେ। କ୍ୟାମେରାମ୍ୟାନ୍ ଖାସି ଦେଲା ବୋଲିକିରି ଭିଡ଼ିଓ ବନ୍ଦ କରିଦେଲା। ମୁଇଁ ଜାନି ରାତିର୍ 3 ବଜେ ଖାସ୍ଲେ କି ଜାଣା କଲେ ବି କ୍ୟାମେରା ବନ୍ଦ ନାଇଁ କରିବୁ। କାଁ ଲାଗି ଆମେ କାଣା ହେଲା ବୋଲେ ଦାୟୀ କିଏ ଦେବା? ଦାୟୀ କିଏ? ବୁଝିଲୁ? ହଁ। କ୍ୟାମେରା ବନ୍ଦ ନାଇଁ କରିବୁ। ଓକେ। ମା କସମ ଖା। ମା କସମ ଖା। ଇ ଗଛ୍ ଦେଖା, କ୍ୟାମେରା ଗଛ୍ ଦେଖା। ବାପରେ, ଗଛ୍ କେନ୍ତା ଲାଗୁଛେ ଭାଇ? ଇ ଗଛ୍ର ରହସ୍ୟ ଅଛେ। ସବୁ ଲୋକ୍ କହେଲେ କି ଗଛ୍ ପହେଲା ଠିଆ ହେଇଥିଲା, ଅଚାନକ ପଡ଼ି କେନ୍ତା ଗଲା? ଇତାର ଷ୍ଟୋରି ଅଛେ, ଇତାର ଜାତକ ପାଞ୍ଜି ସବୁ ଦେଖିନି ମୁଇଁ ଅଛି। ମୁଇଁ ଜାନଲି, ଇ ଗଛ୍ ରାତି ଦିନେ ଇ ବନ୍ତରାକେ ହଗି ହେଇଥିଲା। ଦେଖ, ବନ୍ତରା ଅଛେ, ଦେଖ, ଇଟା ଇନ ହଗୁଥିଲା। ଆର୍ ହଗୁ ହଗୁ କିନି ଗୁଟେ ଲୋକ୍ ଇଟାକେ ଦେଖି ପକାଲା। ଇ ଲାଜେ ହେଇଛେ ଆର୍ ଇଟା ମୁହଁ ଲୁକେଇଛେ। ନାହେଲେ ତ ଠିଆ ହେଇଥିତା ବୋ। ଇଟା ଲାଜେ ହଉଛେ। ଆସ, ଇ ଗଛ୍କେ ଆମେ ତାର୍ ଲାଜ୍ ଭଗାମା। ଏଇ, ଇ ଦୁନିଆର ଲୋକକେ ଦେଖିକରି ତୁଇ ଲାଜେ ହଉଛୁ। ଲାଜେ ହେଲେ କାଣା ହବା ବେଟା? ବେଟା ଲାଜୁଛେ। ବାପା ନାଇଁ ବୋଲୁ? ବାପା ନାଇଁ ବୋଲୁ କେଁ? ଠିଆ ହ ତୁଇ। ଠିଆ ହ, ଠିଆ ହେଇପାରବୁ ତୁଇ, ଠିଆ ହ। କାଲ୍ ସକାଲେ ଆଇବ ଇନକେ, ଦେଖବ ଗଛ୍ ଠିଆ ହେଇଥିବା। ଲୋକେଶ ବାବାର ଭବିଷ୍ୟବାଣୀ କେବେ ଖରାପ ହୁଏନି। ଏ ରାତିର୍ 3 ବାଜେ କାହିଁ ଯାଉଛୁ ବେ? ଇ ବେଟା ଥାପଡ଼ ଖାଇବା ମନୁ, ରାତି 3 ବାଜେ ଇଟା କାହିଁ ଗୁଟେ ଯାଉଛେ ଇଏ। ଏବେ ଇ ମଦ ବିକସି କାହିଁ ଯିବେ? जिस राह पे तुम चल रहे हो बेटा, एक दिन बुरी तरह फंसोगे। ଚଲ୍, ଚଲ୍, ମଦ ଆଏଲାନ ବୋଲେ କାଁ ଘିନି ଯା, ମଦ ଦୁକାନ ବାଲା ଆଏଲାନ, ଆମେ ମଦ ପିଇ ଯାଉଛୁ, ରଖୁଛୁ, ବାଏ ବାଏ। ଇ ଗଛ୍ କିଛି ନି, ଇ ଗଛ୍ ତ ବେଟା ଲାଜୁଛେ, ବାପା ନା ବୋଲୁ, ଆଇ ବି କାଣା ପିମା? ଗାଇସ୍, ହେ ଗଛ୍ ପାଖକେ ମୁଇଁ ଯାଇଥିଲି ଏଛିନ୍, ଯେନ୍ତା ତାର୍ ପାଖକେ ଗଲି କିନି, ମତେ ହେ ପାଏନ୍ ଝିଟଲା। ତାର୍ ମାନେ କାଣା ବୁଝୁଛ? ଇ ଛୁଚବା ଲାଗି ପାଏନ୍ ମାଗୁଛେ। ଗଛ୍ କହି ନାଇଁ ପାରେ, ଗୁଟେ ନିର୍ଜୀବ ହେଲେ ବି କାଁ ହେଲା ତାର୍ କଥା ମୁଇଁ ବୁଝନି। ଇ ଛୁଚବା ଲାଗି ପାଏନ୍ ମାଗୁଛେ ୟାର୍। ବିସଲେରୀ ପାଏନ୍ ରେ, ପଲାଶ ପାଏନ୍ ରେ ଛୁଚବା ମୋର୍ ଭାଇ ଗଛ୍। କାଏଲ୍ ସକାଲେ ଠିଆ ହେବା। ଇତାର୍ ଛାଇରେ ପୁରା ଆମେ ଛାଇ ଛୁତ୍ର ହେମା। जब पढ़ेगा इंडिया तभी तो बढ़ेगा इंडिया। भारत माता की जय। सावधान रहें, सतर्क रहें। नमस्कार। राजा गेम खेलो। जय चुद्दू। स्मॉल बिग, पैसा दी तो। जय, जय चुद्दू।